ହେ ରାଧାର କଥା କହି ଦୂତୀ ଗଲା ତାର ସଦନ। କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ହେ ରାଧାର କଥା କହି ଦୂତୀ ଗଲା ତାର ସଦନ। ହରେ କି ବୁଦ୍ଧି କରିବି ବୋଲି ଭାବନ୍ତି ମୋହନ। ହି ରାଧା ମୋର ଜୀବର ଜୀବନ, ରାଧା ମୋର ଜୀବନ। ହି ରାଧା ମୋର ଜୀବର ଜୀବନ, ରାଧା ମୋର ଜୀବନ। ରାଧା ମୋର ହୃଦର ପିଣ୍ଡ, ରାଧା ମୋର ନୟନ। ଇ ହାୟ ରାଧା, ହାୟ ରାଧା ବୋଲି ଯିବା କାହିଁକି ବନ। ହି ରାଧା ମୋର ହୃଦର ପିଣ୍ଡ, ରାଧା ମୋର ଜୀବନ। ଆରେ ଉଚ୍ଚ ସ୍ୱରେ ଡାକୁଛନ୍ତି ଉଠ ରାଧା ମାଇ। ଆଗ ଉଚ୍ଚ ସ୍ୱରେ ଡାକୁଛନ୍ତି ଉଠ ରାଧା ମାଇ। ହେ ତୋର ଯନ୍ତ୍ର କିରଣୀ ପିଟା ବିପିନ କହି। ବାବୁରେ, ମାଇ ଘରେ ତଥାପି ନାଇଁ ଶୁନଲେ ବେଲେ କେନ୍ତା କର୍ମା? କେନ୍ତା ଅବତରେ ଉଠାମା? ହେନ୍ତା କାଏ? ଯେ ଗୁଟେ କଥା ରେ ବାବୁ। ଏ ପିଲା ନୂଆ ପିରତି ମୋର୍ ଭାଙ୍ଗି ଦେଲା ଦଇବରେ, ନୂଆ ବୟସେ କାହା ଦେହ କିଏ ସହିବ ରେ, ନୂଆ ପିରତି ମୋର୍ ଭାଙ୍ଗି ଦେଲା। ବହୁତ ବାଧା ହଉତା ପିଲା। ଆରେ ନୂଆ ପିରତି ମୋର୍ ଭାଙ୍ଗି ଦେଲା ଦଇବରେ, ନୂଆ ପିରତି ମୋର୍ ଭାଙ୍ଗି ଦେଲା। ସହିବରେ, ନୂଆ ପିରତି ମୋର୍ ଭାଙ୍ଗି ଦେଲା ଦଇବରେ, ନୂଆ ବୟସେ କାହା ଦେହ। আগো রাধে ରାଧେ ରାସେଶ୍ୱରୀ। ଗଦଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହରେ, କିଏ ସେ ଡାକୁଛ ମୋ ନାମ ଧରି ଗୋ, ମୋ ନାମ ଧରି ବା, ମୋ ନାମ ଧରି ଗୋ, ମୋ ନାମ ଧରି। ସଖୀ ଗୋ, କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶିଶୁ କସରି ବାବୁ ଗୋ। ରାତ୍ରେ ଆସିବେ କିପରି ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ସଜନୀ ଗୋ, ମୋର ନାମ କଳା ଭ୍ରମର ବର। ତୋ ପୁଷ୍ପ ଚୁମ୍ବିବାକୁ ମାଇ ଗୋ ଆସିଛେ ତୋହର ମନ୍ଦିର। ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ, ମାଇ ମାଇ କେ ଡାକୁଛେ, ରାତି ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର ଛାତି, ଝୁମୁରା ଭାଙ୍ଗି ଗଲା ରେ। ଡାକୁଛେ, ରାତି ଝୁମୁରା ଭାଙ୍ଗିବ ନା ରେ। ନନି ଲୋ, ଦେଖ ତ ଲୋ ବନି, କେନର୍ ଚୋର୍ ମାନେ ଆସିକରି ଆମର କବାଟକେ ଠକ୍ ଠକ୍ ପିଟୁଛନ୍, ମାଇ ମାଇ ବୋଲି ଡାକୁଛନ୍, ବଡ଼ା ଉତ୍ପାତ ହେଇଯାଉଛନ୍। ଯ ତ ତାକର୍ ନାଁ କାଁ ଟିକେ ପଚରେ, ହେମାନେ କେନୁ ଆଇଛନ୍ ଯେ? ଏ କେନେ ଅଛନ୍ ଲୋ? ଆମର ସିଂହଦ୍ୱାରେ ଅଛନ୍ ଲୋ। ସତେ କାଁ? ହଁ, ହଁ। ଆରେ ଜୁରଗାର ସେ ରହିଖିଏ, ନିଶା ରାତି ବି ବୁଲୁଛ। କେ ହେଲେ ତୁଇ ବୁଝ ଗୋ? କେନୁ ଆସିଛ ଗୋ? ଆମେ ଗୋପପୁର ଆସିଛୁ ଗୋ। ଗୋପପୁର ଆସିଛୁ। ମୋର୍ ନାଁ ହଉଛେ କୃଷ୍ଣଚନ୍ଦ୍ର। କାଁ ବୋଇଲେ ଲୋ? ବୋଲୋ, ସେ ପିଲା ପରା କୃଷ୍ଣଚନ୍ଦ୍ର ଗୋପ। କୃଷ୍ଣଚନ୍ଦ୍ର ଭଗବାନ। ସେମାନେ ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲେ ତାହେଲେ ଗୋଟେ କଥାଟେ ପଚରାମା। ନାଇଁ କାଁ? ଯଦି କହିପାରବେ ତ କୃଷ୍ଣ ବୋଲି ବିଶ୍ୱାସ କର୍ମା। ଏ ବାବୁ ଗୋ। କହ ଗୋ। ତମେ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ? ହଁ, ହଁ। ଆମେ ଗୋଟେ କଥାଟେ ପଚରାବେ। ହେନ୍ତା କେଁ? କହିପାରବ ବୋଇଲେ ଆମେ ବିଶ୍ୱାସ କର୍ମୁ। ଅଚିନ୍ତା ପଚର। ହଏ, ହଏ। କାଁ ବୋଇଲେ ଲୋ? ସେମାନେ ଗୁଟେ ନାଇଁ, ଯୁଡ଼େ ନାଇଁ, ତିନିଟା ନାଇଁ, ଅଚିନ୍ତା ଛାଡ଼ ବୋଲୁଛନ୍। ଛାଡ଼ ବୋଲୁଛନ୍? ପଚରି ଦେଖମା ତାହେଲେ। ନାଇଁ କାଁ? ଆଏବେ ବୋଲି ମୋର୍ ବନମାଲି, ଆରେ ବସିଛେ ମୁଇଁ ସତେ ଜାଗର ଜାଲି। ଆଏବେ ବୋଲି ମୋର୍ ବନମାଲି, ଆରେ ବସିଛେ ମୁଇଁ ସତେ ଜାଗର ଜାଲି। ହଏ ଗୋ ତାକର୍ ପାଏମି କା ପାଧୁଲି, ହଏ ଗୋ ତାକର୍ ପାଏମି କା ପାଧୁଲି। ଏ ସୁରୁ ବନି, ସୁରୁ ବନି ଲୋ, ମୋର୍ ମନ୍ ହେସି ଘାଟି ଗୁଲି। ଏ ସୁରୁ ବନି, ସୁରୁ ବନି ଲୋ, ମୋର୍ ମନ୍ ହେସି ଘାଟି ଗୁଲି। ନି କାଁ ଲୋ ବନି, ଆଏବେ ବୋଲି ମୋର୍ ବନମାଲି, ବସିଛେ ମୁଇଁ ସତେ ଜାଗର ଜାଲି। ଆଏବେ ବୋଲି ମୋର୍ ବନମାଲି, ବସିଛେ ମୁଇଁ ସତେ ଜାଗର ଜାଲି। ତାକର୍ ପାଏମି କା ପାଧୁଲି, ହଏ ଗୋ ତାକର୍ ପାଏମି କା ପାଧୁଲି। ଏ ସୁରୁ ବନି, ସୁରୁ ବନି ଲୋ, ମୋର୍ ମନ୍ ହେସି ଘାଟି ଗୁଲି। ଏ ସୁରୁ ବନି, ସୁରୁ ବନି ଲୋ, ମୋର୍ ମନ୍, ଏ ମୋର୍ ମନ୍, ଏ ମୋର୍ ମନ୍ ହେସି ଘାଟି ଗୁଲି। ନନି ଲୋ, ଦିନେ ଲକ୍ଷେ ଯୋଜନରୁ ଗଜ ଡାକିଥିଲା ଯେ ଗଜଟାକେ ଭଗବାନ କର୍ଣ୍ଣ କରି ଶୁଣିଥିଲେ। ଦିନେ ଶୁଭ ଭୁବନରୁ ମୃଗୁଣୀ ଡାକୁଥିଲା ଯେ ସେ ମୃଗୁଣୀ ଡାକେ ବି ଶୁନିକି ରକ୍ଷା କରିଥିଲେ ମୃଗୁଣୀଙ୍କୁ। ନନି ଲୋ, ଆର୍ କାଁ ହେଇଛେ ଜାନିଛ? ଦିନେ କୁରୁସଭା ତଳେ ଦ୍ରୌପଦୀଙ୍କୁ ସେ ଦୁଶାସନ ଉଲଗ୍ନ କରୁଥିଲା ଯେ ସେ ଦ୍ରୌପଦୀଙ୍କୁ କଟିବସ୍ତ୍ର ଦାନ କରି କରି ଲଜ୍ଜାରୁ ପାରି କରି କରି ତାଙ୍କ ଡାକ ବି ଶୁଣିଥିଲେ। କିନ୍ତୁ ସେହି ମୃଗୁଣୀକେ ଯେ ରକ୍ଷା କରିଥିଲେ, ହେ ମୃଗୁଣୀର ବାବଦରେ ଟିକେ ପଚରାମା। ଆର୍ ଘୋର ଅରଣ୍ୟେ ମୃଗୁଣୀ ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ଘୋର ଅରଣ୍ୟେ ମୃଗୁଣୀ ଡାକିଲା ହୋ ଚକ୍ରପାଣି ହୋ, ରକ୍ଷା କର ଚକ୍ରପାଣି। ବାବୁ ଗୋ। ମାଇ ଗୋ। ଆନ୍ ରୁକୁଣୀ ରଖିଲ ସବର ମାଇଲ। ଆର୍ ରୁକୁଣୀ ରଖିଲ ଗୋ ସବର ମାଇଲ। ଆରେ ମତେ ସନ୍ଦେହ ଲାଗୁଛେ ଭାରି, ମତେ ସନ୍ଦେହ ଲାଗୁଛେ ଭାରି। ଏ ସୁରୁ ବନି, ସୁରୁ ବନି ଲୋ, ମନ ଘାଟି। ଏ ସୁରୁ ବନି, ସୁରୁ ବନି ଲୋ, ମନ, ଏ ମୋର୍ ମନ, ଏ ମୋର୍ ମନ ଘାଟି ଗୁଲି। ମୃଗୁଣୀର ସାଙ୍ଗେ ତମର ପୂର୍ବ ଜନ୍ମର ସମ୍ପର୍କ କାଣା ଥିଲା ଯେ ତାହାକେ ତମେ ରକ୍ଷା କଲ? ହାୟ, ହାୟ। ସେ ମୃଗୁଣୀ କିଏ ସେ ଭଲା, ଏତେ ତୁମର ଦୟା ହେଲା ଗୋ, ଏତେ ତୁମର ଦୟା ହେଲା। ସେ ମୃଗୁଣୀ କିଏ ସେ ଭଲା, ଏତେ ତୁମର ଦୟା ହେଲା ଗୋ, ଏତେ ତୁମର ଦୟା ହେଲା। ବାବୁ ଗୋ। ମାଇ ଗୋ। ଯେନ୍ ମୃଗୁଣୀକେ ତମେ ରକ୍ଷା କରିଥିଲ, ହାୟ, ହାୟ। ସେ ମୃଗୁଣୀର ପୂର୍ବ ଜନ୍ମ ଟିକେ ମତେ କହିଦେବ। ହେନ୍ତା କାଏଁ? ଆର୍ ତାର ପୂର୍ବ ଜନ୍ମ ଗୋ ନାରାୟଣ। ହାୟ, ହାୟ। ଆର୍ ମୃଗୁଣୀର ପୂର୍ବ ଜନ୍ମ ଗୋ ନାରାୟଣ। ଯଦି କହିଦେବ ବଏଲେ, ହଁ? ମୁଇଁ ତ ଶୁନୁଥିମି କାନ ପାରି। ମୁଇଁ ତ ଶୁନୁଥିମି କାନ ପାରି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ଘାଟି ଗୁଲି। ନନି ଲୋ, ସେଇ ଶବର ତାଙ୍କର କାଁ ଦୋଷ କରିଥିଲା ଯେ ଶବରକେ ମାରିଦେଲେ? ହେ, ହେ। ଆର୍ ମୃଗୁଣୀକେ ରକ୍ଷା କଲେ ଗୋ ବାବୁ। ହେ, ହେ। ସେ ଶବର ତ ତାର ପେଟ ନିମନ୍ତେ ଜାଲ ବିଛେଇ କରି ଶିକାର କରବାର ଲାଗି ଯାଇଥିଲା। ହଏ। କିନ୍ତୁ ହଁ। ମୃଗୁଣୀ ତମର କାଁ ଉପକାର କଲା ଯେ ତାହାକେ ରକ୍ଷା କରିଥିଲ? ହେନ୍ତା କାଁ? ଆର୍ ଶବର ତମର କାଁ ଦୋଷ କଲା ଯେ ତାହାକେ ତମେ ମାରିଦେଲ? ହଏ, ହଏ। ଆର୍ ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ଗୋ, ତାକୁ ପ୍ରାଣେ କଲ ନାଶ। ଶବର କି କଲା ଦୋଷ, ତାକୁ ପ୍ରାଣେ କଲ ନାଶ ଗୋ, ତାକୁ ପ୍ରାଣେ କଲ ନାଶ। ଯେନ୍ ଶବରକେ ତମେ ମାରି ଦେଇଥିଲ, ହଏ, ହଏ। ସେଇ ଶବରର ପୂର୍ବ ଜନ୍ମ ଗୋ ନାରାୟଣ। ଆର୍ ତାର ପୂର୍ବ ଜନ୍ମ ଗୋ ନାରାୟଣ। ବାବୁ ଗୋ, ମାଇ ଗୋ। ମୂର୍ଖ ବିପିନ ଲେଖିଛେ ଭାଲି। ମୂର୍ଖ ବିପିନ ଲେଖିଛେ ଭାଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ ହାତୀ ଘାଟି ଗୁଲି। ଏ ସୁରୁବନି, ସୁରୁବନି ଲୋ ମୋର୍ ମନ, ଏ ମୋର୍ ମନ, ଏ ମୋର୍ ମନ ହାତୀ ଘାଟି ଗୁଲି। ନନି ଲୋ, ଇ ସବୁ ରହସ୍ୟମୟ ବିଷୟବସ୍ତୁ ଯଦି ବୁଝେଇ ଦେବେ ବଏଲେ, ଆମେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କର୍ମା ଲୋ। ହେନ୍ତା କାଏ? ହଁ ଗୋ। ବାବୁରେ, ସେ ମୃଗୁଣୀର ପୂର୍ବ ଜନ୍ମ ଟିକେ ପଚରାଇଛନ୍। ହଏ। କହିଦେମା ନାଇଁ କାଏଁ? କହିଦିଅ ପିଲା। ହଏ, ହଏ। ହଁ, ହଁ। ବାବୁରେ, ହେଇଟା ସତ୍ୟ ଯୁଗର ବିବରଣୀ। ହଏ ଗୋ। ହେଇଟା ସତ୍ୟ ଯୁଗର ବିବରଣୀ ସଜନୀ, ଗୁଆନୀ ମୋର୍ ଗେହ୍ଲେ ରାନୀ। ହଁ, ହଁ। ହେ ତାଣ୍ଡି ରାମାୟଣର କାହାଣୀ। ହଏ ଗୋ। ହେ ତାଣ୍ଡି ରାମାୟଣର କାହାଣୀ ସଜନୀ, ଗୁଆନୀ ମୋର୍ ଗେହ୍ଲେ ରାନୀ। ହଁ, ହଁ। ବାବୁରେ, ଇଟା ଦାଣ୍ଡି ରାମାୟଣରେ ପ୍ରମାଣ ଅଛେ, କେନ୍ତା ପତ୍ରେ ଅଛେ? ହେଇଟା ସତ୍ୟ ଯୁଗର ବିବରଣୀ, ହେଇଟା ସତ୍ୟ ଯୁଗର ବିବରଣୀ ସଜନୀ, ଗୁଆନୀ ମୋର୍ ଗେହ୍ଲେ ରାନୀ। ଦାଣ୍ଡି ରାମାୟଣର କାହାଣୀ, ହେ ଦାଣ୍ଡି ରାମାୟଣର କାହାଣୀ ସଜନୀ, ଗୁଆନୀ ମୋର୍ ଗେହ୍ଲେ ରାନୀ। ମାଇ ଗୋ। ବାବୁ ଗୋ। ଦିନେକର କଥା କାଣା ହେଇଛେ? କେନ୍ତା ହେଇଥିଲା ଗୋ? ସେ ସ୍ୱର୍ଗର ଗନ୍ଧର୍ବୀ ଗୁଟେ ମେନକା ଅପ୍ସରୀ ବୋଲି ଗୁଟେ ମେନକା ସୁନ୍ଦରୀ ଗୁଟେ ଥିଲେ। ହଏ ଗୋ। କେନ୍ତା ହେଇଛେ କଥା? କେନ୍ତା ହେଲା? ଆଗୋ ସ୍ୱର୍ଗର ଗନ୍ଧର୍ବୀ ମେନକା ଅପ୍ସରୀ ଗୋ, ମାଇ ଗୋ, ଇନ୍ଦ୍ରଙ୍କ ବ୍ରହ୍ମରୁ ଜାଣ। ହଁ, ହଁ। ଆରେ ଝିଅ ଏକ ଜନ୍ମ କଲା ସେ ଗନ୍ଧର୍ବୀ, ମାଇ ଗୋ, ସଭାବତୀ ତାର ନାମ। ହଁ, ହଁ। ଆଗୋ 7 ବରଷରେ ଗୋ ଦାଣ୍ଡେ ଖେଲୁଥିଲା। ହଏ ଗୋ। ଆଗୋ 7 ବରଷରେ ଗୋ ସେ ଦାଣ୍ଡେ ଖେଲୁଥିଲା। ହଁ, ହଁ। ଆସିଲେ ଅଷ୍ଟବକ୍ର ମୁନି, ଆସିଲେ ଅଷ୍ଟବକ୍ର ମୁନି ଗୋ ରାନୀ, ମୋର୍ ଧନ, ମୋର୍ ସିନା ଗେହ୍ଲେ ରାନୀ। ଦାଣ୍ଡି ରାମାୟଣର କାହାଣୀ, ଏଇଟା ସତ୍ୟ ଯୁଗର ବିବରଣୀ ଗୋ ସିନା, ମୋର୍ ଧନ ଗେହ୍ଲେ ରାନୀ। ବାବୁରେ, ଯେତେବେଲେ ସେ ମେନକା ଗର୍ଭରୁ ଯେତେବେଲେ ଗୁଟେ ଝିଅ ଜନ୍ମ ହେଲା, ତାର୍ ନାଁ ହେଲା ସଭାବତୀ। ସେ ସଭାବତୀ କାଣା କରୁଥିଲା? କେନ୍ତା କରୁଥିଲା? ତାକେ 7 ବର୍ଷ ପରେ ସେ ଦାଣ୍ଡରେ ଖେଲୁଥିଲା। ହଁ। ଇ ସମୟରେ ଅଷ୍ଟବକ୍ର ମୁନି ବୋଲି ଗୁଟେ ଋଷି ଆସୁଥିଲେ। ହଁ। ସେତେବେଲେ ସେ ସଭା ଗନ୍ଧର୍ବୀ ଦେଖିକିରି କାଣା କଲା ଜାନିଛୁ? କେନ୍ତା କଲେ ଗୋ? ମାଇ ଗୋ। ଓଏ ଗୋ ବାବୁ। ଆଗୋ ସେ ଋଷିଙ୍କୁ ଦେଖିଣ ସେ ସଭା ଗନ୍ଧର୍ବୀ, ମାଇ ଗୋ, ପଶୁ ପ୍ରାୟ ଏକ ଚାଲିଲେ। ହଁ। ଆର୍ ଅଷ୍ଟବକ୍ର ମୁନି ଗୋ କ୍ରୋଧ ହୋଇ ଆର୍ ତାକୁ ଅଭିଶାପ ଦେଲେ। ହଁ। ଆଗୋ ହର ବନେ ଯାଇ ଗୋ ହୁଅ ତୁ ହରିଣୀ। ହଁ। ଆଗୋ ହର ବନେ ଯାଇ ଗୋ ହୁଅ ତୁ ହରିଣୀ। ହଁ। ତେଣୁ ସଭା ହୋଇଲା ହରିଣୀ। ତେଣୁ ସଭା ହୋଇଲା ହରିଣୀ ଗୋ ରାନୀ, ମୋର୍ ଧନ ଗେହ୍ଲେ ରାନୀ। ଦାଣ୍ଡି ରାମାୟଣର କାହାଣୀ, ଏଇଟା ସତ୍ୟ ଯୁଗର ବିବରଣୀ ଗୋ ରାନୀ, ମୋର୍ ଧନ, ମୋର୍ ସିନା ଗେହ୍ଲେ ରାନୀ। ମାଇ ଗୋ, ଆଗୋ ମାଇ। ଓଏ ଗୋ ବାବୁ। ସେ ସଭାବତୀ ଗନ୍ଧର୍ବୀ କାଣା କଲା? କେନ୍ତା କଲା? ସେ ଅଷ୍ଟବକ୍ରକେ ଦେଖିକିରି ଯେତେବେଲେ ବାଉନି ଦେଇଛେ, ହଁ, ହଁ। ସେ ଅଷ୍ଟବକ୍ର ଋଷି ଅଭିଶାପ ଦେଲେ ତାହାକେ। ହଁ, ହଁ।